င်္ဂလာပါခင်ဗျာပရလောကဝိတုဇာတန်ကိုတင်ဆက်ပေးရမယ့်ချိန်ကြာရလို့လာပြန်ပါပြီဒီညတင်ဆက်ပေးမယ့်ဇာတန်လေးကတော့စာရေးသူမောင်မှိုင်းညွှန်ချောင်းရဲ့ချက်ကုန်းမီကနာနာဘဝဆိုဇာတန်လေးကိုတင်ဆက်ပေးသွားမှာပဲဖြစ်ပါတယ်ဒီဇာတန်လေးမတင်ဆက်ခင်ကျွန်တော်ရဲ့ဒုတိယ channel လေးဖြစ်တဲ့ Family Myanmar channel လေးကိုလည်း subscribe လုပ်ပေးဖို့တောင်းဆိုပါရစေခင်ဗျာဒီ channel လေးကနေဟာတာဇာတန်တွေပရလောကဇာတန်တွေမိဘမေတ္တာကွယ်ဇာတန်တွေကိုတင်ဆက်ပေးသွားမှာဖြစ်ပါတယ်ညကမှောင်မဲနေတယ်ပိမ့်ပိမ့်အောင်မှောင်မဲနေတဲ့ညဒီကြားထဲမှာတိတ်မဲမဲတွေကဖုံးအုပ်ထားတာကြောင့်ကြဲယောင်လာရောမှုံမွားမွားတောင်မရှိဘူးအမုံလောကကြီးတစ်ခုလုံးကိုအဆက်မပြောင်းလို့အော်မြင်နေတဲ့ညပိုးပီးတွေရဲ့တကြည်ကြည်နဲ့စုံနေတဲ့အတန်ကြီးကပဲစုံမမင်းမှုနေတယ်ဆိုရရင်တော့6666တိတ်ဆိတ်လုံးနဲ့ညလို့ပြောရမယ်ဒီလိုညမှောင်ကြီးတဲ့မှာမှလူနှစ်ယောက်ကလက်နက်တံမီရောင်ကိုအားကိုပြီးတော့တရွေ့ရွေ့တိုးဝင်နေကြတယ်သူတို့နှစ်ယောက်ကတော့နိုင်ကြီးနဲ့သူ့ရဲ့မယားမတိတော့ပဲလေးတဲ့နှစ်တလက်နဲ့ငှက်ပြစ်ထွက်လာကြတာအဲ့လိုငှက်တွေပြေးရမယ်ဆိုရင်တော့အင်မတန်ကိုလိုက်ဖက်ညီတဲ့လင်မယားပဲမောင်တထမ်းမဲ့တရွတ်ရောင်တော့စတုံးမှဆိုတော့ပဲနိုင်ကြီးကငှက်ပြစ်တယ်မတိကငှက်ကောက်တယ်အစင်ကိုပြေးနေတယ်နိုင်ကြီးကအရက်က6ပေလောက်မြင့်နေတံမှာထွားကြိုင်နေခနာကိုတောင့်တင်နေဒါကြောင့်ဘလာအာကိုနဲ့ဘာကိုမှကြောက်တက်လန့်တက်တယ်လို့မဟုတ်ဘူးမတိကတော့ခက်ပူပူပဲအရက်က9ပေလောက်ပဲရှိတယ်ကိုလုံးကိုပေါက်ကလည်းညက်တဲ့အထဲပိန်သေးတယ်ဒါပေမဲ့လည်းသူ့လည်းကြောက်တဲ့စင်နဲ့မှမပါဘူးတခုတော့ရှိတယ်သူမှကြောက်တက်တာကသူ့လင်နိုင်ကြီးရဲ့ဘလာအာကိုနဲ့ပဲအခုလည်းကြည့်အသေးနဲ့ထိတ်ဆရာညအမုံကြီးတဲ့မှာငှက်ပြစ်ထွက်လာတယ်ပိုဆိုတာကငှက်ပြစ်ထွက်တဲ့နေရာရွာနောက်ဘက်ကကြက်ကုန်းတော်ထဲမှာကြက်တစေတရေဖို့ပိတ်တာစားတဲ့နာနာဘဝတွေကြက်စားနေထိုင်ကြတယ်လို့အရန်ကိုနာမည်ကြီးတဲ့နေရာကြက်ကုန်းကတကယ်လဲဆိုတယ်ကြက်ကုန်းမြေမှာလဲလုတ်တဲ့လက်ရှင်တွေဆိုရင်လဲထွန်းနွားချေချပြိုးကျတဲ့လဲဝဲမှာတစ်ချိန်စပားရိတ်ချွေလေးတလင်းသိမ့်တဲ့လဲထွက်မှာတစ်ချိန်ကြက်ဖို့ကြက်မအရက်ထမင်းစားတာတွေနဲ့တနှစ်ကိုနှစ်ချိန်ပြေမှုရတယ်ပတာတိမ်မြောက်ရတယ်ဒါဒလိထုံးစံဆိုင်လာပဲဒီလိုရိုးရမပြတ်ကျွေးမွေးမှာပဲဘေးရနေကင်းတယ်လဲလုံငန်းခွင်ချောမောတယ်ဒီမိမှာလုတ်ပြီးဒီလိုမှမကျွေးမမွေးရင်တော့ဘေးဆိုးရန်ဆိုးတခုမဟုတ်တခုကြုံရပြီသားမှတ်တော့ဒီလိုချက်ကုန်းမြင်နဲ့ပတ်သက်ပြီးထူးဆန်းတဲ့နာနာဘဝဇလန်တွေကအများပြပဲရွာရဲ့အနောက်ဘက်ဆူဆူမှာမြင်ပင်တင်မှန်းပင်လေးရင်စုတရက်တော်စားတဲ့ရွာတွေရှိတယ်အဲ့ဒီရွာလေးကိုကြော်သွားရင်တော့မင်းလန်ဘူးရေအိုးစင်စတဲ့ပကိုးရုံမတောင်ကြီးကရွာလေးတွေကိုရောက်တယ်။တချို့ခီးသွားတွေကချက်ကုံးမြေကိုဖြတ်ပြီးတော့အနောက်ဘက်ကရွာလေးစီကိုသွားကြတယ်။ချက်ကုံးမြေအကြောင်းကိုမသိတဲ့လူစိမ့်တွေရံဖန်ရံကညဘက်ကြီးခီးသွားမိကြတယ်။ချက်ကုံးမြေတွေကိုဝင်လာကြတယ်။အဲ့ဒီခါမှာတော့ပွဲတွေလန်တွေကျင်းပနေတဲ့ရွာလေးတရာကိုတွေ့ကြတယ်။မီးအောင်တထင်းနေတဲ့ဇက်စင်မှာမင်းသမီးမင်းသားတွေကလည်းကနေတယ်။လူရှင်တော်တွေကလည်းပြက်လုံးတွေထောင်းနေတယ်။ပွဲကြည့်နေတဲ့ပရိသတ်တွေကလည်းတအုံအုံတယုံယုံနဲ့ပဲတဝောနဲ့တတော်တော်ရှည်ပြီးတော့ပွဲကြနေကြတယ်။ပွဲစီတန်းကြီးကလည်းမီးတိုင်မီးကွက်တွေထိန်ကြီးနေတယ်။ဈေးဝယ်သူတွေလည်းဈေးကားနေတယ်။ခီးသွားလူစိမ်းကပွဲကင်းကိုငေးမောရင်းနဲ့မင်းရောက်ဖူးတဲ့ဒေသမှာရောင်းနေလည်းဖြစ်ခဲ့တယ်။အဲ့ချိန်မှာမိမေဖြူတစုရောက်လာတယ်။ခီးသွားလူစိမ်းကိုကြိုးစိုးခေါ်ဆောင်သွားတယ်။ခီးသွားကလည်းလိုက်သွားတယ်။ပွဲကြည့်ပြီးတော့တော်တော်လေးလက်ကြရောမိမပြူလေးတွေကသူတို့နေတဲ့အိမ်ကိုခေါ်သွားကြတယ်။အိမ်ရောက်တော့အစာအတော့အကျွေးမိုးတွေနဲ့အိတ်ခညာပြန်နေ။ခီးသွားကလည်းဆဆာနဲ့ပဲစားတော့ပြလိုက်တာ။စားတော့ပြီးတော့မိုးတအားချုံနေပြီးဒီမှာပဲအိပ်ပါတော့လို့ပြောပြန်နေ။ပြီးတော့အိပ်ရပြင်းမိတယ်။ခီးကလည်းပန်းလာ၊ဘိုက်ကလည်းပြင်းင့်သွားပြီမလို့ခီးသွားလည်းချက်ချင်းပဲအိပ်ပြသွားတယ်။အဲ့ရကလည်းနူရောခီးသွားကတောချုံမုတ်တွေကြမှာအိပ်ပျော်နေတာကိုသိရတယ်။အနီးပတ်ဝန်းကျင်ကိုကြည့်လိုက်တော့လေခြုံနဲ့ပိတ်ပောင်းတွေဖုံးနေတယ်၊ကွင်းမြင့်ကြီးပဲတွေ့ရတယ်။ညကတွေ့ခဲ့ရတဲ့ရွာတွေပွဲခင်းတွေအိမ်တွေမိမပြိုတွေဘာဆိုဘာမှမရှိတော့ဘူး။အရေးအယံတော့မတွေ့ရဘူးတဲ့။ဒီတော့မှလည်းသူကကြက်ရွာကိုရောက်ခဲ့တာပါလားဆိုတာတွေ့မိတယ်။နာနာဘဝတွေရဲ့ဇပွဲကိုကြည့်ပြီးတော့နာနာဘဝမိမပြိုတွေနဲ့တွေ့သူတို့ကျူးတဲ့အစားအသောက်တွေစားသူတို့အိမ်မှာအိတ်ခရတာပါလားဆိုတာသဘောပေါက်သွားတယ်
ไอ้ตัวมาเว้ขี้ตัวหลุไส้ก็เลยเนี่ยก็เนี่ยลุเล่ถ่าพี่รอถั่วปีกได้เลยรอบต่อคราวขี้ตัวหลุไส้ก็มีเต็มๆเนี่ยยัวเล็กเดียวก็เพ่นมีเลยตะโชยเนี่ยก็ทำไมโอหิ้วฤทธิ์เต็มนี่จ้ะเลยเต็มๆมารอทำไมซ่าနေเลยมีตาสุดสุดก็เมินละยาเลยทำไมဝင်ซ่าบ่าวหนูดอกมาทำไมซ่าနေเลยลูกจีก็ปลุกปล้องเนี่ยหลุไส้ก็ลั่นขอไล่ได้มองบดุยมองบวายเนี่ยตะจ่อๆออคอนี่แหละตันนี่แหละจ้ายาเลยขี้ตั้วหลุไส้ก็ไอ้หยัวเลยก็เผ็ดจ่อบีตู้ตั้วหลุเลยหยัวก็ยောက်ตัวเลยตู้ไม้สุยดิก็รอล้ํามาตวยแก่หยัวเลยเจ้าโกเปาะปะมิเลยไม้สุยอินชิงก็เลยปฐมาတော့ซวยซวาเผ็ดตัวเลยดีหน้ามาหยัวไม่ရှိอูบ่ขณะนี้တော့มาเป้ซินซ้ํามิเลยขี้ตั้วก็อโจจองเปาะปะเลยไอ้หน้ามาหยัวไม่ရှိแต่เจ้านานาบาวะฤณีเด้เจ้ากงมีพุ่งสู่ดอจิตาရှိတယ်จ้าခီးတော်အနေနဲ့ကံအားလွှတ်စွာစက်တွေနေတဲ့ရွာကိုတွေးခဲ့ခြင်းသာဖြစ်နိုင်ကြောင်းရှင်းပြလိုက်တယ်ဒီတော့မှပဲခီးတော်လူစိမ်းကလည်းလမ်းဖြန့်သွားရတယ်အများကြီးပဲစက်ကုံးမြင်နဲ့ပတ်သက်တဲ့လူပြောသူပြောဇလန်တွေအဲ့လိုလူပြောသူပြောတွေများပြီးတော့နာမည်ကြီးလုံးတဲ့စက်ကုံးတွေကိုနိုင်ကြီးလို့လည်းများငှက်ပြစ်လာကြတယ်ဆိုကြတဲ့ကဘာကိုမှမကြောက်မလန့်တက်တဲ့လည်းများဆိုတာသိလောက်ပြီနိုင်ကြီးရဲ့ညာဘက်လက်မှာလေတနှက်ကိုခားလေကကင်ထားတယ်။ဘယ်ဘက်လက်မှာကလေးစာတို့ဓာမီတလက်ရှိတယ်။နိုင်ကြီးတို့လည်းမများပထမဦးဆုံးချက်သွားခဲ့တဲ့အပင်ကပေါက်ပင်ကြီး။တတန်းရင်ပေါက်ပင်ကြီးဆိုတော့အကိုင်းခတ်အလက်ကြီးတရားတဲ့အုပ်ဆိုင်ပြီးတော့နဲတဲ့ပင်ကြီးမဟုတ်ဘူး။နိုင်ကြီးကပေါက်ပင်ကြီးရဲ့အကိုင်းခတ်တွေကြားထဲမှာဓာမီနဲ့ထိုးကြည့်တယ်။တစ်ခါမိတစ်ခါတနေရာပြီးတနေရာဝေးဝေးပြီးထိုးကြည့်တယ်။အိတ်တန်တက်နေတဲ့ငှက်ရဲ့ဝမ်းပိုက်ဖွဖွေဓာမီရောင်ထဲမှာပေါ်လာတယ်။နိုင်ကြီးကတနက်ရက်ပြောင်းကအောင်မှာဓမီကိုကတ်လိုက်ပြီးတော့ငှက်ကိုချိန်လိုက်တယ်။ဆူရှလင်းထိုက်တဲ့ဓမီအောင်ကြောင့်ငှက်ကခေါင်းထောင်ကြည့်တယ်။နိုင်ကြီးကခလုံမောင်းပေါ်တင်ထားတဲ့လက်ညှိုးလေးကိုဒုရီယာအဆင့်ထိကိုယ်ချလိုက်တယ်။ဖောင်းကနေကတ်အုပ်အုပ်အတန်ပေးပြီးတော့ထတ်သွားတဲ့ခဲကြီးကငှက်ရဲ့ခေါင်းထဲကိုတန်းဝင်သွားတယ်။ငှက်ကလည်းခြေလက်ပတ်လှည့်ပြီးတော့ပောက်ဝင်ပေါ်ကနေပြုတ်ကျလာတယ်။ငှက်ကြီးကငှက်ကျတဲ့နေရာကိုဓမီတစ်ချက်ဝေးပြလိုက်တယ်။မတိရာငှက်ကိုပြေးကောက်ပြီးတော့ဘေးမှာလွှဲထားတဲ့လွှဲအိတ်ထဲကိုထည့်လိုက်တယ်။နာကြီးကလေတနှက်ပြစ်တာအရန်လက်တဲတာရေအိုဆိုရင်အောင်ခေါင်းဆုပ်ခေါင်းပဲ။ဒါပေမဲ့နာကြီးကတော့ခေါင်းကိုပဲရွေးပြစ်တယ်။ကြွားပြောတာမဟုတ်ဘူးနော်။တစ်ချက်ကိုတထောက်တကောင်ကျင်းသေးပဲ။ပောက်ဝင်ကြီးမှာငှက်တော်တော်ရလိုက်တယ်။အဲ့ဒီကနေနောက်တစ်ပင်နောက်တစ်ပင်မတိရဲ့လွှဲအိတ်တဝက်ကြော်ကြော်ဖောင်းကားနေပြီ။လွှဲရတာလေတော်တော်နဲ့နှင်းနေပြီ။ဒါပေမဲ့လောဘစောနဲ့မပြတ်နိုင်သေးဘူးတပင်မီးတပင်ကိုပြီးတော့ပြစ်နေကြတော့ဒီလိုနဲ့အလွန်ကြီးမားတဲ့အပင်ကြီးတပင်ရဲ့အောက်ကိုသူတို့လင်မြန်ရောက်သွားတယ်ဓာမီးနဲ့ထိုးကြည့်တော့မှညောင်မင်းအိုကြီးတပင်ဖြစ်နေတာသိလိုက်ရတယ်ညောင်မင်းအိုကြီးကလူ6ယောက်9ယောက်လောက်ဖတ်လာတော့မှမရတော့ဘူးမြစ်ပပင်းတွေကလည်းခုံခုံထနေတယ်ပင်စီအိုကြီးမှအမြင့်စကားကွက်တွေကကိုလုံးပြင်းနေပဲညောင်မိုးစိတ်နယ်တွေကလည်းတို့လိုတို့လောင်းကျနေတယ်ကြီးမပြန့်ကားနေတဲ့ညောင်ကိုင်းကြီးတွေကနေဂိုင်းထောင်မြစ်တွေထက်ကြနေပုံကအဖိုးတို့ရောခါးကုန်းနေတဲ့ပုံစံမျိုးပဲ။နိုင်ကြီးတို့ရောအံ့ဩမိတယ်။ဒီလိုညောင်မင်းကြီးမျိုးဒီကြက်ကုန်းထဲမှာမရှိပါဘူးလို့လည်းတွေးမိတယ်။ဒါကြောင့်မတ်တီကိုမေးလိုက်တယ်။မတ်တီတို့ဘယ်နေရာရောက်နေရလဲ။ဒီကွင်းထဲမှာဒီလိုညောင်မင်းမျိုးမတွေ့ဘူးပါဘူး။မတ်တီလည်းအံ့ဩသိနေတဲ့ပုံပဲ။ဟုတ်တယ်။ကျုပ်လည်းအဲ့ဒါစဉ်းစားနေတာ။ဒီလိုညောင်မင်းကြီးမျိုးကိုဒီကွင်းမှာမရှိပါဘူးလို့ညောင်မင်းကြီးကလည်းကြည့်လိုက်တာကြောက်တော့ကြောက်တောင်ကြောက်လာပြီမတ်တီကစိုးရိမ်မကင်းတဲ့လေတန်လေးနဲ့ပြောတယ်။နိုင်ကြီးကတော့သူမယားမတ်တီကြောက်မှဆိုလို့အရေးမလုပ်တဲ့ပုံနဲ့ပြောတယ်။နိုင်ကလည်းဟာဒါကြောက်ဆင်မှမဟုတ်တာပြောတာပြောလိုက်ရတယ်။သူကိုယ်တိုင်ကလည်းညောင်မင်းကြီးနဲ့ပတ်သက်ပြီးတော့စိတ်ထဲမှာတမျိုးကြီးခံစားနေရတယ်။ချက်ကုန်းမြေတကွင်းလုံးမှာဒီလိုအထီးကရညောင်မင်းကြီးမျိုးကိုတပင်ဆိုတပင်မှမရှိပါဘူးတလောကလုံးကလည်းမှောင်မဲနေတော့ဘလို့မှခံမလို့မရဘူးတွေးလို့မရတဲ့အဆုံးမှာနိုင်ကြီးတယောက်အုံနှောင်းချောက်မခံတော့ဘူးဆက်ပြီးတွေးမနေတော့ဘူးသူ့အာယုံကသူ့လောက်ရမယ့်လုပ်စီကိုပြန်ရောက်သွားတယ်လေးစားတို့ဓာမီနဲ့ညောင်ကိုင်းတွေကြားတဲ့ကိုဟိုဟိုဒီဒီဝေးကြည့်ထိုးကြည့်တယ်ဟာနိုင်ကြီးတယောက်ဝမ်းတာပြီးအတန်တောင်ထွက်သွားတယ်သူ့အတန်ကြလို့
มติกะคัดอ้อเลยคัดโดดๆเลยมีไล่ได้บาเลยบาเลยดอบาด้วยโหลเลยง่าอูจีฮะง่าอูจีเอาไล่ไปนางนี้ก็เลยเลยตันโดดๆเนี่ยเปลี่ยนผีเลยตัดเสร็จมาเวงูง่าตุยสิโกมีเนี่ยทุบยาเลยဟုတ်တယ်ငုံငှက်တွေညောင်ကိုင်းပေါ်မှာတန်းစီပြီးအိတ်တန်းတက်နေကြတာတကောင်နှစ်ကောင်သုံးကောင်လေးကောင်ငါးကောင်၆ကောင်ဟိုးမှာတကောင်ဟိုးမှာတကောင်စွစုပေါင်း၈ကောင်မတည်ဒီတကောင်မီးတကောင်ရေတွက်ကြည့်တယ်ဒါတော့မှမတွေ့တဲ့အကောင်ကြံအောင်ပါမတည်တော့မှလောဘစော်တွေဝင်ပြီးတော့တော်တော်ဝမ်းသာသွားတယ်ငုံငှက်ဆိုတာအနည်းဆက်ဆုံးပြောရရင်တော့ခိုးလို့အကောင်မျိုးတွေပဲဒါပေမဲ့ခိုးထက်ကြီးတယ်ကြက်မှန်တန်းလောက်ရှိတယ်အကြောင်ကတော့အဖြူအဝဖြော့ဖြော့ငှက်ထဲမှာလဲသူ့လဲအကောင်ကြီးမျိုးပဲတကောင်နဲ့တကောင်ပုတ်ကပ်ပြီးတော့တန်းစီအိတ်နေကြတယ်ပြစ်ကွင်းကလည်းကောင်းမကောင်းတနှက်နဲ့ငှက်ရကြမှာညောင်ကညောင်ရွက်တွေတစ်ခုမှမရှိဘူးအေးအေးဆေးဆေးပြစ်လို့ရတဲ့အနေထားပဲနိုင်ကြီးကအစွန်ဆုံးကအကောင်ကိုကွက်ပြီးတော့မိထူထားတယ်လေတနှက်နဲ့ချိန်တယ်ပြီးတော့ခလုတ်မောင်းကိုညှက်ချလိုက်တယ်ထိချက်ကတော့ထုံးစံတိုင်းပဲအိတ်နေတဲ့ငူတော်ဘာမှတိလိုက်မှာမဟုတ်ဘူးခေါင်းကိုမှန်ပြီးပြုတ်ကျလာတယ်နိုင်ကြီးကမတ်တီငှက်ကောက်နိုင်အောင်ကျလာတဲ့ငူငှက်ကိုဒံမင်းနဲ့လိုက်ထုတ်ပြတယ်အဲ့ဒီမှာပဲမထင်မှတ်တဲ့အဖြစ်အပျက်ကိုသူတို့လည်းများစားတွေ့လိုက်ရတယ်ငူငှက်ကညောင်ငိုင်းတွေညောင်ရက်တွေချာကနေတဆင့်မီတဆင့်ပြုတ်ကျလာတာကျတာမှစောက်ထိုးပလက်အဲ့ဒီငှက်ကမေးပြင်းကိုထိကန်နေမှဖရူးဆိုအပေါ်ကိုပြတ်တက်သွားတယ်နိုင်ကြီးတယောက်ဒံမင်းနဲ့လိုက်ထိုးကြည့်တော့ဆော့ဆော့ကညောင်ကိုင်းဆော့ဆော့ကအဆုံးဆုံးနေရာမှာပဲပြန်နားတာတွေ့လိုက်ရတယ်။ဘာဖြစ်တာလဲဟ။နိုင်ကြီးပါဇက်ကနေအတန်ထွက်သွားတယ်။ကြောတွေကတော့မှစိတ်ငနဲ့ခံစားလိုက်ရတယ်။နင့်ဟာကဟုတ်မှဟုတ်ရဲ့လား။မတ်တီတောင်လန့်သွားတဲ့ပုံပဲ။အတန်ကလည်းတုံနေတယ်။အေးလေ။ငါလည်းဒါမျိုးတခါမှမကြုံမှုသေးဘူး။ဒါပေမဲ့ငင်မကြောက်နဲ့။ငါချက်ကောင်းမထီလို့ဖြစ်မယ်။နိုင်ကြီးတယောက်မတ်တီကိုအားပေးပြီးတော့ငူအိတ်တန်းရှိရကိုတမီးပြန်ထိုးတယ်ကိုနိုင်အဆုံဆုံးကကောင်ကခုနနေပြတဲ့ကောင်မဟုတ်ဘူးလားသိချာကြည့်စမ်းမျက်နှာတစ်ချမ်းတော့မရှိတော့ဘူးဘိုက်မှလည်းသူတို့ပြေးနေတယ်မဟုတ်လားမတိပြောတာနဲ့နာကြီးတေးသေးချာပြန်ကြည့်တယ်ဟုတ်တယ်အဆုံဆုံးကောင်မှာခေါင်းတစ်ချမ်းမရှိတော့ဘူးသိချာကြည့်စမ်းမတိခေါင်းကနေသူတို့တွေဆက်ဆက်ကျနေတယ်မတိကြည့်လိုက်တော့ဟုတ်တယ်သူတို့တွေကလည်းဆက်ဆက်ကျနေတယ်မီးရောင်ထိုးထားလို့အစိမ်းအောင်တောက်နေတဲ့မျက်လုံးတစ်လုံးနဲ့သူတို့ကိုစူးစိုက်ကြည့်နေတယ်။နိုင်ကြီးကဒုတိယမြောက်အကောင်ကိုချိန်ပြီးတော့ပြစ်ချလိုက်တယ်။ဒီတခါတော့ငှက်ကညောင်မင်းအောက်ထိကိုပြုတ်ချလာတယ်။ညောင်မင်း၆တွေပေါ်မှာသူ့အီလူးလူးတောင်မှတစ်ဖြည်းဖြည်းခတ်ပြီးတော့အသက်ငင်းနေတယ်။မတ်တီတယောက်ပြေးသွားပြီးငှက်ကိုကောက်လိုက်တယ်။အမလေးဆိုပြီးတော့မတ်တီလက်မီအော်လိုက်တယ်။မတ်တီရဲ့လက်နဲ့ငှက်ကိုထိအောင်ရှိသေးတယ်။ငှက်ကဖရူးဆိုပြီးတော့ထပြန်သွားတယ်။နိုင်ကြီးတိလိုက်ပြီဒါမရွတာဘူးတော်ချောက်တာလားအပမိတာလားနာနာဘာဝတွေလှည့်စားနေတာလားတခုတော့တခုခုပဲနိုင်ကြီးတယောက်အန်ကျိတ်ပြီးကျိန်လိုက်တယ်လှုပ်လိုက်လေလှုပ်လိုက်စမ်းနင်တို့ကပဲကြမ်းနိုင်မလားငါကပဲကြမ်းနိုင်မလားတပွဲတလန်တွေ့ချသေးတာပေါ့ဟာကျိန်ဝိုင်းနေအော်ဟိရင်နေငါနဲ့ကြိုက်တော့ပြီးတော့ဆိုက်လိုက်သေးတယ်ကဲကွာတေးစမ်းကွာတေးစမ်းကွာနိုင်ကြီးတယောက်ဒေါသထွက်ထွက်နေပဲငုံငှက်တွေကိုတကောင်မေးတကောင်တဖောင်းပေါင်းနဲ့ပြစ်ချတယ်။ငုံငှက်တွေကလည်းလေတနက်မှန်ပြီးဇောက်ထိုးကြလာလိုက်။ဖလူကနဲ့လက်နှကြနဲ့ပြန်တက်သွားလိုက်။အရင်နားနေတဲ့ညောင်ကိုင်းပေါ်မှာပဲသွေးတန်တရရဲ့နဲ့ပဲပြန်နားလိုက်လုံနေတယ်။နိုင်ကြီးဆိုတာကငုတ်ကလေးကကြောက်စိတ်လန့်စိတ်ရှိတယ်လို့မဟုတ်ဘူး။ဒေါသကလည်းထွက်နေတယ်ဆိုတော့ဘာကိုမှမမြင်တော့ဘူး။မတ်တီကတော့တစားတစားနဲ့သွေးပြက်လာတယ်။ချောက်ချောက်ချာဖြစ်လာတယ်။ကိုနိုင်ပြန်ချဆိုလေ။ကိုနိုင်ပြန်ချရအောင်ဆိုပြီးတော့တဖဖပြောနေတယ်ဒါတော့ချောင်းနေတာဟာဘာမှမကြောက်နဲ့ငါတယောက်လုံးရှိတယ်ဘာမှမဖြစ်ဘူးမတ်တီကကြောက်နေတာသိပေမဲ့လည်းနိုင်ကြီးမပြန်ဘူးငူတွေကိုတဲကြီးမကြီးလေးတနက်နဲ့တဖောင်းဖောင်းပစ်ချနေတယ်မတ်တီတယောက်ငှက်အိတ်တန်းကိုလှမ်းကြည့်တယ်မြင်ရတဲ့မြင်ကွင်းကတွေးပြက်စရာပဲအကျဉ်းချင်းအထက်ထက်လေးတနက်နဲ့ပြစ်ခံရတာကြောင့်ငှက်တွေအကုန်လုံးတွေးချင်းချင်းရဲနေကြပြီငှက်တချို့ကတကောလုံးကြီးတွေမှန်ပြီးတော့စကားပေါက်တွေလည်းဖြစ်နေတယ်။တချို့ငူတွေကခေါင်းတွေဖွာလန်ကျဲနေတယ်။အတောင်မှန်မှန်ထားတဲ့ကောင်တွေကအတောင်မှန်တွေကျိုးချနေတယ်။တချို့အကောင်တွေဆိုရင်ခေါင်းတော့မရှိတော့ဘူး။လေပင်ငေါတောက်နေပဲ
มาดีเดียวงูง่ายก็จีบีรอปูเจ้าลาเลยกูนายพี่อาสู้งาเจ้าลาบีนายจีแล้วกูเต้นสวยบีขอเลยนายจีตู้ไม่ย้ายตรงนี้แต่งูตีท่าเลยเถอะเจ้ายงสวยนี่เดี๋ยวแม่นาบมาช่วยดีกันเลยพี่อาเนี่ยตากูเลยแถมมีลิ้นอย่างนั้นด้วยเลยเถอะนายจีเดียวมาตีกูต้นหาตัวเลยตู้ที่เอาแทนนี่เนี่ยก็รอแต่เย็ดสีมันเปลี่ยนเนี่ยแต่เย็ดสีพี่ลาเรามาเจ้ามาไม่ขอพูดแต่พี่แม่คู่ก็มติป้านี่เลยมติกาเลยเจ้าเน้นเน้นลงในบีปีรอแล้วเงี้ยเจ้าเนี่ยอะไรพี่กาเลยปมมันไม่ครบผู้ถ้าจะลายเองบาริสับพี่ลาวมเลยสุดามติไหนมูถ้าเจ้าเมย์มติกูเงี้ยบีเปลี่ยนหมดด้วยได้เลยอีเปลี่ยนไม่เปลี่ยนไม่ไอ้เจ้ามาเวเลยเป็นมองหนังใจแต่ลูยังไม่ยืดเป็นลูต้องหงงหงิงทุกเรื่องขาดตัวเลยงงกันด้วยกาเลยหงงเนี่ยท่าเปลี่ยนยาเลยงงกันด้วยกาทิ้งเรื่องเสียตันเลยอาสมาเปียอ่อยมีเนี่ยนายจีเนี่ยมัดตีเอ็งเขาหมอข้ามีเมื่อสี่กันเนี่ยมาเยี่ยมมันนับเปียงวันเนี่ยยาเลยมัดตีเมียนาผิวว่าผิวว่าผิวตัวเลยนายจีเอ็งเลยมองกูเลยอันเต็งด้วยพัฒนาเลยเขาหมอเมียมาประชาเลวายมีรอเปียงในชาเลยตุ้ยตันตีเย่งงข้าดีกว่านายจีเดียวแต่ไม่ได้ไล่ทุจริตเลยไอ้เชี่ยมาเว่ยมวยจีมัดตีเย่เงยตาปองออกไล่เด็ดตังกูจ้าเลยยาเลยนายจีเดียวที่คืนนี้ขันซาเลยยาเลยมาตีก็มวยจีรู้สมัครพี่อ๋อยเนี่ยนายจีจะทำมีการทารีแล้วกูสวยเลยเจ้ทำมีกูโอกาสมีรอยังไม่ยิบกูมีอย่างเนี่ยแล้วทุบยาเลยมูเรอีดันจันนี่เลยยังไงมามามวยจีดีก็ตัวปะกูเสียบีรอแต่ยืดหลังนี่จะดูเลยยาเลยมวยยันลงปะก็ลูจีชิดตัวน้องชีเลยมวยยันเมียลงนั่งลงอ่ะรอมีจีเคยรู้นี่ยังนี่เลยชาวกูพิวตี้พิวตี้ลงนี่บงอะไรทิ้งแล้วเสียนางจีก้าเช็ดเช็ดแม่หลิตนะกูมองสวยเต็มมีดอกจีพี่ไรเดปีด้านในเบ้เช็ดเช็ดแม่ทุ่งเชิงไรเดนางจีเดียวตั้งน้ำมองกูเพียวหลุดเสียมาเบ้มวยจีก้าเชี่ยวชาบีเอาไปกันยังไงกูกูลาเลยทุ่งชาดากามวยยังมีลงนั่งลงอ่ะตัวเล็กมีอากูมีเช็ดแม่เบ้จีนี่ตัวเบ้นางจีเดียวตั้งน้ำมองกูเพียวชาไรเดพองสุดเลยตั้งในดูใส่ลูกช้างในรามติวเคจีก็มวยเขาโมกันในกบีเลี้ยชดตัวเลยนั่นยี่มองกูสวยเด่นไรเปล่าเนี่ยจีกูสามีพี่ในดงมาเวมันตีกับตาเลยกูนายมันพี่ในรอตาอยู่อยู่มันไม่ค่อยพูตัวเมย์ตัวเมย์มันตีกับนั่นยี่กูเปลี่ยวเลยเปลี่ยวสวยเลยสวยขอเลยสวยยิ่งปุบปันลงอาจีนี่เลยมันตียังแต่งงูแต่งปาจีเนี่ยทีนี้เมื่อจีเอากันนี่มันยังทั่วมาพี่ตัวเมย์นายจีอะดูเราไม่ส่งเลยบุมูจีก็ตัวเขาหมดเลยก็ยังไงมองยาวเลยบีนายจีตัวเบาตัวเลยมูจีก็ตัวสีกูตั้งนั้นมันล้านเลยด่าเสียดีเปล่าเชิงลุยมาเวมูจีก็ตัวพ่อโก้ช่อชาบุพีเนี่ยบีไอ้ดูมาเวทำมีก็พับพี่ตัวเลยไม่ได้บุมีมือเล่นเอาบุตัวเขาเก่าเรามองไม่ตัวเลยนายจีเดียวสู้ยิงตัวบีพาลุยามันดีเมียเวทำมีกูเลวว่าบอกเขาป้องกูเข้าไปเข้าเลยไปเลยทำมีก็ลงมาเปลี่ยนมาเลยล่ะบุปลุกมาลงมีอะไรสมารอทำมีก็มุ่งยิ่งเสียกูแม่มีรอเพื่อปล่อยเด็กปีรอเช่นเช่นแม่ไม่ตีเลยกูสวยบีย้อนมุ่งยิ่งเอากันเองพี่ถอดหลังแกเด็กเชื่อดีอ่ะไม่มองตัวจีเดม่าเนี่ยการอเป็นไปอย่างมองไม่ในเซเว่ในใจติดเตะเลยมองตัวจีเดม่านายยืดหลังมีอะไรเอาเย่ที่เรื่องจะเชื่อตอนนี้เว่แต่พี่จะทบทวนเลยส่วนยังสิ่งที่ที่เรื่องสิ่งที่เนี่ยนายยืดไม่ตีว่ามองให้ในใจบีช่วยดีกันเลยตะโกนชวนเนี่ยบีในใช้ในมองดูจีได้มาเตี้ยกูเตี้ยเอายิ่งเล่าอย่างเล่าไปไม่ยากเลยถ้าเรามาเอ็งนี่อย่างมีเนียร์ละที่ลูกมองดูจีได้มาจีแม่ไม่ตีใจแม่ไม่ตีขลุกกระเทมแม่ไม่ตีบุตัวเล็กมีอภิเกจาร์เลยเจ้าใส่หมวกในลูกพามาคือยูมาใส่ในนกุขลุกนี่ลูกเลี้ยงเลยอันเต็งก็ยังทำวิสับบีเลยที่ลูกเนี่ยตัวเล็กมีเนียร์ชงนี่จะชงกับเวนโดมีเลยชงอะไรจะโดดทุบงยาเลยอามองเนี่ยมาดูมันเลยบุที่เรามาเมื่ออามองบ้านผีบุทียาจ่าเลยตัวเล็กแม่เนี่ยสโลย้อนหนีได้ชงยี่เอสมาทันชาเลยจ่าเลยมาดีนี่จะโดนเจ้าตัวละนายนี่ก็ตึงไม่มากกว่าจริงๆนะนามีเลยเจ้าตาบัวฮะตีหลังทว่าจ่าลูทำเองที่เธอลงช่วยในวีเนี่ยงาดลูกบีฮะนายนี่ก็เย็บบีไปเลยเจ้ตึงไม่มามาดีกับที่ลูกเว่ยเจ้าเลยตีทว่าเจนเลยตีทว่าในเว่ยถ้าเจ้านายนี่ก็แต่ข้าได้กับมัดตีกูมัดตัดถุยลูกคอเลยนายจีก็
อมองเนี่ยมาสั่นมิรอเลือดนั้นหมองโอซวยติมิรอแค่จิตลงทับพี่เลยตลอดจะนามิรอเนี่ยเอาสโลอมอบพี่ตัวเลยมีอะไรเดี๋ยวแต่ชิวน้องเลยกันเลยปองมันนี่พาพี่ตัวไปมัดดีเนี่ยที่เอาเรื่องนี้ยังล่ะเนี่ยพาลมลงเลยงานแล้วต่อเช้าไหมอาวุธจิมตัวบุช่วงนี้จะส่งที่แบบตัวจิมาไอ้ตัวนี้วุ้ยมันตัวไหนเนาะพี่รอเช็คเช่นเปลี่ยนแล้วเนาะงานนี้เดียวช่วงงานนี้กูสังเกตเห็นเนี่ยอามาวเนี่ยกูได้ยินเนี่ยเว้นตัวเลยตัวลูกตาเปล่าเลยย่าละงานนี้ไม่ใช่ละเนี่ยมัดดีเดียวเต้นเงี้ยบีแล้วไม่เปลี่ยนเลยมัดดีก็ท่านเลี้ยงกับไปช่วงนี้เด็กกูเนี่ยเราโตเหมือนไรเด้ขณะนี้เนาะตุ๊กเล็กกับคุกกูสามีไรเด้และเทมาปลาเลยย่ากูติดติดจะเล่นในสามีสิจีเลยโอเคจูบันทุกเวโอเคบุญในดูเลยดูยินดูยินในเวตู้เช่าสังจีเลยโอเคบุญเนี่ยในเป็นช่องในเนี่ยกูสามีเลยเลยมาอะคังบอกจะบอกสิละทริปยุ่งไม่ได้เลยมือดีกว่านี่คู่เอาหนีแต่ดามโลไม่ติดเดียวเขาเนี่ยกูนายไม่จีเอวทับไปเมอะคังบอกอยากดูมาลีดองจะติดตาเป็นจักรสั่นละมีเลยเชื่อใจคนละเรื่องไม่ติดแล้วตัวเลยจะเต็มหัวนี่หนุ่ยเขาในบ้านนี่จีตัวเลยด่าด่าขณะจะมาเวมัดตีเจ้าด้านจะงอตันบองออนไลน์เดอแต่งูนายจ้าเลยอะไรกูนายกูนายไม่เป็นไรเกะนี่ง้ากูท้าเกะด่าแต่ยังกูยิ่งเห็นมาตายเจ้าเลยเจ้าเลยเจ้าแล้วแล้วแล้วเสียดูร้านเนี่ยกูนายนี่กูออบิเซอร์เลยมัดตีกับเจ้าเองในเย็นนี่เลยกูรอเลยเย็นนายมีบ่เลยเขาละเขาบอกเสียเย่เจ้าดอกมาที่เขามาเจ้าหลงมีตีตัวไปแล้วบ้างโอ้ตันยาเนี่ยปีละหลายยาละแกงเขาเนี่ยเนาะเตยังงาเจ้าดอกกูน้อยอยู่เตยังงูพี่นี่เด้เจ้าดอกทายน้าเนี่ยเดชงี่เดมากะกูพี่จีเบ้อะไรกูพี่กูมาตีกับตัวสามีละเอร่าจ้าเตยังงูสุดาตีบินแล้วโอราทายน้าเนี่ยเนี่ยกะเลยลูกเตยมีอุทาเลยมีบุญมาเบ้กูอยากกับเตยังสุดาเป็นยามมาพัชิดสุดาตีเด้ท่านเบ้เนี่ยเอาละด้วยพี่รอมองจีเด็กกูสั่นตัวพี่เองกูเปียกตัวจ้าตัวที่ถ้าบอกเปล่าพามันพี่จ้าดูกูนายนี่ดูเหลี่ยมจังด้วยกันละตัวยองรู้ส่วนเองเจ้าเองตีตัวพี่มาตีเรามาตัวพี่พี่อยู่ตัวไหนเนี่ยนี่ท่าเขาเดียวมันเจ้าแต่ผู้สูงเลยเจ้าดอกชูรีบาร์เปียกตัวเลยถ้าเธอกูนายนี่ดูเอริยังไม่ยิ่งกูเปียกตัวพี่ไม่จีบูละเป็นอีบ้ามเลยเสียเย่เจ้าแต่มีเลจันนี่แค่เลยน้องเนี่ยโมเลนตัวจีรอก็น้องตีใหญ่กว่ากูเบี้ยเนี่ยชงจีกับมูดีวิชาตัวจีอาจะก้มเงยดูคนเราหน้าหนีได้ไหมแต่นี่ก็กงเนี่ยยังไม่จีมันเบี้ยเนี่ยยังยัดได้ยัดออกมาชีบ่าวเบี้ยเอ๊ะเจ้าถามมีเราเปลี่ยนด้วยเถี่ยเบี้ยจะก้มเงยเมียวแค่อาศะพงศุตัวได้มาไอ้เนี่ยมาเลยพานยังไปมาไม่ใช่อุเสียถ้าส่วนเนาะไอ้เนี่ยก็กูนายจีดจงด้วยกันเลยอัตเต้ต้องหินดอกพี่เอ๋กูกูนายจีปลุกเทเลยที่จะก้มเงยมาอามันเกเบนนานาบาวาเรชีเดเซียจู่กูรังเลยมันจ้าขนาดสุดโตด้วยบูบาร์เลยนานาบาวาเรก้าตรุ่นเนมีเดหัวลานเลือดูอามิวมิวแผ่นซีมีรอเลซาตจ่าเลยเจ้าอ่องและอ่องเช่าลานตจ่าเลยสบู่เรียนยิ้มบุหรี่ป่วยกันจีดูเนยยัวเรียนวิมมียงพันดีบีรอเลซาหนังยาเลยจู่ดูดีเกเรยยังไม่จีเอ็มโมเย่งงเงดูเยกูแผ่นซีพยาบุสุราตรุ่นตัวคักเกชิมันไม่เทมูอีพยาถ้าเลยหกดาบเองทวีเมย์เจ้าสิ่งใดมามันเต็มไม่จ้าพี่นี่ได้คู่รอชีได้เอร่ากูเจ้าติดติดใจไหมพามีอะไรแบบเปล่าๆดีเลยวะเสียนั่นน่ะเพราะว่ามวยจีก้าเจ้าดูสิโก้เต็มยี่ห้อพิเศษละล่ะเจ้าดูเลยเมียยังมวยจีเอาการนี่ช่วยเมียรู้ไหมในนี้ตอนน้องจ้าตัวเองเนาะอะไรมวยจีก้าเจ้าดูเปล่าๆชอบชาลามันแม่ไหมอะไรก้าตัวเจ้าดูกูพาลงมาเลยเจ้าดูยอพาพี่ตัวมาเลยเจ้าดูเอร่ากูยังติดใจน่าเบื่อเสียตัววารกูนันจีอาเอร่ากูไม่ติดใจมาเนาะพี่อินสุเอเนเจ้าดองจะติงข้าลาบีสายดูเวสกาอุจารอกูนันจีก็ตาฮ่าฮ่าในโอเย่เนเลยตุบงูจีอาดาจะกูมีก็เช่าเจ้าจ้าหน้าตาหน้าเอ็ปเดตันให้ดูกูตรียาหันดูรับกูตัวพี่ลุตียาเลยสายดูกาดากูไรมาจงตัวยาบีเมชินุตโตมิโดนั่นลงคนเลยมีฮันเลยที่มาเลยเมจะนอนเต้นสับปีกเลยจะกูมีกันนานาบาวาสวยสันนี่ที่มาในปีสองมาวิเคราะห์น้าทางดูไม่สวยมาเลยก็สิ่งนี้เปล่าจะมาฉันตาดมุจาวาจิเคราะห์